ཨ་ནི་ཚང་མ་ལ་མཁྱེན་གསལ་ལྟར་དེ་ནི་བོད་ཟླ་དང་པོའི་ཚེས་པ་1 ནས་15 བར་དུ་ཨ་ནི་སངས་རྒྱས་ཐུགས་རྗེ་ཅན་གྱི་དེ་ནི་ང་ཏང་ཆོ་འཕྲུལ་ཟླ་བ་ཞུས་ཏེ་མ་དུས་ཆེན་ཁྱད་པར་ཅན་ནི་ཟེར་ནོག། དེའི་སྐབས་སུ་དེ་ནི་ང་ཏང་ད་བོད་གངས་ཅན་ཙམ་མ་ཡིན་པའི་ང་ཏང་ལ་དྭགས་ལྗོངས་ལ་ཡང་དེ་ནི་སྔན་མ་ནས་ཕར་ལ་དེ་ནི་ཉེ་གནས་སྨྱུང་གནས་ལ་བཞུགས་མཁན་དེ་ནི་མ་ནི་མང་པོ་ཞིག་ཡོད་དེ་ཀྱག། ཡིན་པ་སང་ན་དེ་ནི་ད་ཉེ་གནས་སྨྱུང་གནས་སྐོར་ལ་དེ་ནི་དུས་རྒྱུན་ད་བཞུགས་མྱོང་མཁན་གུན་ནི་ཧ་ལ་རྒན་པ་གུན་ནི་ཕི་ལ་ད་ཅང་ཞུ་དགོས་ཤིག་ཁག་ཅན་མེད་དེ་ནོག། ཡིན་ན་ཡང་དེ་ནི་ལོ་རེ་བཞིན་དུ་དེ་ནི་ཉེ་གནས་སྨྱུང་གནས་ལ་བཞུགས་མཁན་དེ་ནི་སོ་མ་མང་པོ་ཡོད་པ་སང་ན། དེ་ནི་དེ་གུན་ལ་དེ་ནི་ཉེ་གནས་སྨྱུང་གནས་ལ་བཞུགས་ཟེར་ན་ཅི་ཅོ་དགོས་ཟེར། ཨ་ནི་ཉེ་གནས་སྨྱུང་གནས་ལ་ཨ་ནི་སྲུང་བྱ་ཅི་ཅི་ཡོད་ཀྱག། དེ་ནི་ཉེ་གནས་སྨྱུང་གནས་ལ་བཞུགས་ན་ཕན་ཡོན་ཅི་ཅི་ཡོད་ཀྱག། དེ་རྒྱུས་མེད་པ་སང་ན་ཨ་ནི་ཡང་ཁོ་མི་རེ་རེར་ངེད་ལ་ཕན་ན་ཨ་ནི་རྒྱལ་ལ་འདུག་བསམ་སྟེ་དེ་ནི་དག་ས་ཁོང་ཧ་ལ་མོལ་ཁ་ནང་བཞིན་དེ་ནི་ཉུང་ཉུང་ཅིག་དེ་ནི་ཞུ་ཅེས་བརྩོན་འགྲུས་ཅོ་ཡིན། ཨ་ནི་སྤྱིར་བཏང་ནས་དེ་ནི་ད་ཧ་ལ་ཅི་ཆོག་ད་ཉེ་གནས་སྨྱུང་གནས་ཀྱི་ཕྱག་དཔེ་གུན་ནི་ནང་ནས་ཨ་ནི་ཉེ་གནས་སྨྱུང་གནས་གུན་གཙོ་བོ་ད་སངས་རྒྱས་ཀྱི་དུས་ཆེན་ཁྱད་པར་ཅན་ཡ་མ་ནི་སངས་རྒྱས་ཀྱི་དེ་ནི་ཅི་ཟེར་ཆོག་15 གནམ་གང་སོགས་དེ་ཟུག་ག་ལེན་ན་མ་ཅི་ཟེར་ཆོག་ཕན་ཆེན་པོ་ཡོད་གསུངས་ཏེ་ཀྱག། ཡིན་པ་སང་ན་ད་ཉེ་གནས་སྨྱུང་གནས་ལ་བཞུགས་མཁན་ཅིག་ཡིན་ན་དེ་ནི་སྦྱོར་བ་ཙོགས་པོ་ཅི་ཅོ་དགོས་ས་ནོག་ཟེར་ན། ཨ་ནི་ད་ཐོ་རེ་རང་ཨ་ལ་མཆོད་ཁང་ཅིག་ཙོགས་ཤིག་ཉེ་གནས་སྨྱུང་གནས་ལེན་ན་ཡོད་འགྲོ། ཡ་མ་ནི་དགོན་པ་ཞིག་ཡ་ཀ་རུ་ཉེ་གནས་སྨྱུང་གནས་ཞུ་བ་ཡོད་ནའང་དེ་གུན་དེ་ནི་གཙང་སྦྲ་ཅོ་ཅེས། དེ་ནི་དེ་ག་ང་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་དེ་ནི་ཧ་ལ་ད་སྐུ་གསུང་ཐུགས་ཀྱི་རྟེན་བཀྲམ་ཅེས། ཨ་ནི་རང་ལ་ཡོད་མཁན་ནི་ད་མཆོད་པ་དང་ད་ཡོན་ཆབ་ལ་སོགས་པ་ཕུལ་ཏེ། དེ་ནས་དེའི་དྲུང་དུ་ད་ཐེག་ཆེན་གསོ་སྦྱོང་གི་དེ་ནས་སྡོམ་པ་བླང་དགོས་ས་ཀྱག། ཨ་ནི་རང་ཡིན་ན་ཡང་དེ་ནས་ཁྲུས་བཅོས་ཏེ་གོས་གཙང་མ་གོན་ཏེ་ཐེག་ཆེན་གསོ་སྦྱོང་སྡོམ་པ་བླང་དགོས་ཤེས་སུ་མ་ཁག་ཅན་ཡིན་ནོག། ད་ཐེག་ཆེན་གསོ་སྦྱོང་དང་སྡོམ་པ་དང་འབྲེལ་ཏེ་དེ་ནས་ཉེ་གནས་སྨྱུང་གནས་ལ་བཞུགས་ས་ནོག། ཐེག་ཆེན་གསོ་སྦྱོང་གི་སྡོམ་པ་བོ་ང་ལ་ལེན་མྱོང་མཁན་ཅིག་མ་ཡིན་ན་དང་པོ་ངེས་པར་དུ་དེ་ནས་བླ་མ་དགེ་བའི་བཤེས་གཉེན་ཅིག་དྲུང་དུ་ཨ་ནི་ཐེག་ཆེན་གསོ་སྦྱོང་གི་སྡོམ་པ་བླང་དགོས་ས་ཀྱག། སྟིང་ན་དེ་ནས་ད་ང་ལ་ཚར་གཅིག་ཐོབ་འདོད་ན་ཨ་ནི་ཨ་ལ་སོ་སོ་གི་དེ་ནས་ཐུབ་དབང་སངས་རྒྱས་བཅོམ་ལྡན་འདས་ཀྱི་རྟེན་གྱི་དྲུང་དུའང་ཐེག་ཆེན་གསོ་སྦྱོང་གི་སྡོམ་པ་བླངས་བཏང་ན་ཨ་ནི་ཆོག་པ་ཡོད་དེ་ཀྱག། ཡིན་པ་སང་ན་ད་ཐེག་ཆེན་གསོ་སྦྱོང་གི་སྡོམ་པ་བོ་ལེན་ཟ་ན་དེ་ནས་ཀུན་སློང་བོ་མ་ཁག་ཅན་ཡིན་ཀྱག་ཧ་ལ། ཨ་ནི་སོ་སོ་གཅིག་པོ་དེ་ནས་ངན་སོང་གི་སྡུག་བསྔལ་དང་ཐར་ཏེ་མི་ལུས་ཐོབ་ཅེས་ཙམ་མ་ཡིན་མཁན། ཨ་ནི་འཁོར་བ་ལ་ངེས་འབྱུང་སྐྱེས་ཏེ་ཐར་པ་ཙམ་མ་ཡིན་མཁན། ཨ་ནི་ངོ་ན་དེ་ནས་པའི་སངས་རྒྱས་བཅོམ་ལྡན་འདས་དང་ཨ་ནི་བྱང་ཆུབ་སེམས་དཔའ་ཀུན་ན་ཡང་དེ་ནས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་བླངས་ཏེ། ཨ་ནི་ཐེག་ཆེན་གསོ་སྦྱོང་གི་སྡོམ་པའི་གི་དེ་ནས་བསླབ་བྱ་རྣམས་ཉམས་སུ་བླངས་ཏེ་དེ་ནས་མངོན་པར་རྫོགས་པ་སངས་རྒྱས་པ་ནང་བཞིན་རང་ཉིད་ཀྱང་དེ་ནས་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ལན་གཅིག་ཐོབ། ད་དེའི་དུས་སུ་དེ་ནས་ངས་ཡང་དེ་ནས་ཐེག་པ་ཆེ་ཆུང་གི་གསོ་སྦྱོང་གི་སྡོམ་པ་བླངས་ཏེ། ཨ་ནི་ཐེག་ཆེན་གསོ་སྦྱོང་གི་དེ་ནས་བསླབ་བྱ་རྣམས་ཚུལ་བཞིན་དུ་བསྲུངས་ཏེ་མྱུར་བ་ཉིད་དུ་དེ་ནས་སངས་རྒྱས་ཀྱི་གོ་འཕང་ཅི་ནས་ཀྱང་ཐོབ་དགོས་འདུག་བསམ་སྟེ་དེ་ནས་ཀུན་སློང་པོ་ངེས་པར་དུ་ད་བྱང་ཆུབ་ཀྱི་སེམས་བཅོས་མ་མ་ཡིན་པ་ད་ང་ཏང་ཡོང་རྒྱུད་ལ་ཡོང་ཅེས་ཁག་པོ་ནོག་པ། བྱང་ཆུབ་ཀྱི་སེམས་དེ་ནས་བཅོས་མ་ཚུན་ཆད་ཅིག་རྒྱུད་ལ་སྐྱེས་ཏེ་ཨ་ནི་ཐེག་ཆེན་གསོ་སྦྱོང་གི་སྡོམ་པ་བླང་དགོས་ཤེས་པོ་མ་ཁག་ཅན་ཡིན་ནོག། དེ་མ་གཏོགས་ཡང་ང་ཏང་ཉེ་གནས་སྨྱུང་གནས་ལ་བཞུགས་སེ་ཟེར་ཏེ་ན་ང་ལ་དགེ་བསྙེན་སྒྲུབ་ཚར་མཁན་དགེ་ཚུལ་སྒྲུབ་ཚར་མཁན་དགེ་བསྙེན་སྒྲུབ་ཚར་མཁན་ཅིག་ཡིན་ན་ཨེ་ནི་ཡང་ང་ཏང་ཉེ་གནས་ལ་བཞུགས་སེ་ཟེར་ཏེ་དེ་ནས་ཉེ་གནས་ཀྱི་སྡོམ་པ་ཀུན་བླང་ཆོག་པ་མེད་དེ་ཀྱག། ཅི་ཟེར་ན་དགེ་བསྙེན་གྱི་དེ་ནས་ཉེ་གནས་ཀྱི་སྡོམ་པ་ལ་སོགས་པ་བླངས་ན་དགེ་བསྙེན་དགེ་ཚུལ་གྱི་དེ་ནས་སྡོམ་པ་ཀུན་ལྟུང་བྱེད་འཇིགས་པ་ཡོད་དེ་ནོག། ཡིན་ཙང་དེ་ནས་ང་ཏང་ཉེ་གནས་སྨྱུང་གནས་ལ་བཞུགས་ཟ་ན་གཙོ་བོ་དེ་ནས་ད་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཞུས་ཏེ་དེ་ནས་ད་ཉེ་གནས་ཀྱི་སྡོམ་པ་དང་ད་ནི་ཁྱད་པར་མ་ཆེན་པོ་ཡོད་དེ་ཀྱག། ཡིན་པ་སང་ན་ད་ཐེག་ཆེན་གྱི་གསོ་སྦྱོང་གི་དེ་ནས་སྡོམ་པ་བོ་བླངས་ཏེ་སྟིང་ནས་དེ་ནས་ད་ང་ཏང་ཅི་ཅོ་ནོག་ཞུ་ན་ད་ཉི་མ་གཅིག་ཉེ་གནས་ལ་བཞུགས་མཁན་ཅིག་ཡིན་ན་ཨ་ནི་ད་སྔ་ཐོག་དེ་ནས་ད་ཅི་ཞུ་ཆོག། གསོལ་ཇ་དང་དེ་ནས་ད་དེ་ཟུག་འདོན་ན་ཆོག་ཀྱག། འདོན་སྟངས་འདོན་མི་ཆོག་ཅེས། ཨ་ནི་ཉིན་གུང་དེ་ནས་གུང་ཚིགས་ག་དེ་ནས་ཅི་ཞུ་ཆོག་ད་ང་ཏང་ཅི་ཞུ་ཆོག་ད་ཤ་དང་སྒོག་བཙོང་ལ་སོགས་པ་མེད་མཁན་ནི་དེ་ནས་ད་ཨ་ནི་དཀར་ཕྱོགས་ལ་བརྟེན་པའི་དེ་ནས་ཟས་བསྟེན་དགོས་ཤེས་སུ་མ་ཁག་ཅན་ཡིན་ནོག། ད་ཉིན་གུང་འོ་ཉིན་གུང་ལན་གཅིག་དེ་ནས་དཀར་ཕྱོགས་ལ་བརྟེན་པའི་ཟས་འདོན་ཅེས། དེ་ནས་ཉིན་གུང་གི་སྟིང་ནས་དེ་ནས་ད་ཉེ་གནས་ལ་བཞུགས་མཁན་ཡིན་ན་ཡང་དགོངས་སྤྱོད་མཛད་དེ་མ་གཏོགས་ཨ་ནི་འདོན་སྟངས་འདོན་མི་ཆོག་ཅེས་ས་ལ་ཕྱི་དྲོ་ཁ་ཟས་སྤང་དགོས་ཟེར་ཀྱག། ཨ་ནི་ལྷག་པར་དུ་ད་ང་ཏང་ཞོ་འོ་མ་ཙོགས་འདོན་ན་ཡང་དེ་ནི་ཕྱི་དྲོ་ཁ་ཟས་ལ་གྱུར་པ་སང་ན་ཨ་ནི་ཉིན་གུང་གུང་ཚིགས་ཀྱི་སྟིང་ནས་དེ་ནི་ཞོ་འོ་མ་ལ་སོགས་པ་ཡང་ཨ་ནི་འདོན་མི་ཆོག་ཅེས། དེ་ནས་ད་ཨ་ནི་ཉེ་གནས་ཀྱི་ཆོ་ག་བོ་དེ་ནི་སྔ་ཐོག་ལན་གཅིག། དེ་ནས་ཉིན་གུང་རྒྱབ་ལོགས་ལ་ལན་གཅིག། ཨ་ནི་ཕི་ཏོག་དེ་ནས་ཉེ་གནས་ཀྱི་ཆོ་ག་ལན་གཅིག་སལ་ཏེ་ན་ཨ་ནི་ཚོགས་གྲོལ་ལ་མཛད་ད་ནོག་པ། ཡིན་པ་སང་ན་དེ་ནས་ད་ཐོ་རེ་ཟུག་པོ་དེ་ནས་སྨྱུང་གནས་ལ་བཞུགས་སེན་བསམ་ན་དེ་ནས་སྨྱུང་གནས་ལ་བཞུགས་མཁན་ཀུན་ནས་ཡང་དེ་ན་ཉེ་གནས་ས་བཞུགས་སེ་བཞག་ད་ཁོ་ཞལ་ཏ་སལ་ཅེས་དང་གསོལ་ཇ་འདོན་ཅེས་དང་དེ་ཟུག་ཡོད་དེ་ནོག། ད་ཉིན་གུང་གུང་ཚིགས་འདོན་དེ་ནོག་པ། ད་ཕྱི་དྲོ་གཅིག་བཞེངས་ཏེ་སྐྱོད་ཚར་ར་ཅབ། ཨ་ནི་ད་ང་ཏང་ཅི་ཟེར་ཆོག་ད་ཚོགས་ཐེངས་གསུམ་པ་ཧ་ལ་ཉེ་གནས་ཀྱི་ཆོ་ག་སལ་ཏེ་ནང་ཚོགས་ཐེངས་གསུམ་པ་སལ་ཏེ་དེ་ནས་གྲོལ་ལ་ཅི་ནས་ཡང་པོ་དེ་ནས་སྔགས་ཆད་དགོས་ཟེར་ཀྱག། ཐ་ན་དེ་ནས་ད་ ཅི་ཟེར་ཆོག་རང་གི་དེ་ནས་ཕྱི་དམག་ཚུན་ཆད་དང་མི་མི་ཅེས་འོ་ད་དེ་ཟུག་གི་དེ་ནས་ད་ལུས་ངག་ཡིད་གསུམ་པོ་དེ་ནས་ད་པེ་ཅི་ཟེར་ཆོག་སྨྱུང་གནས་ལ་བཞུགས་དགོས་ཟེར་ཀྱག། སྨྱུང་གནས་ཟེར་ན་ག་ཏོ་དོན་དག་མཉམ་པོ་ལུས་ངག་ཡིད་གསུམ་གྱི་བྱ་བ་པོ་ཉུང་ལུ་བཏང་སྟེ་འོ་ད་དེ་འདྲ་མཉམ་པོ་དོན་དག་མི་འདོན་ཅེས་ཞལ་ཏ་མི་ཟེར་ཅེས་ཨི་ཀི་དེ་ནས་བསམ་བློ་ཚང་མ་ཆོས་ཕྱོགས་ཀྱི་བྱ་བ་ཁོ་ནའི་མ་གཏོགས་མི་མཛད་ཅེས་སོང་པ་སང་ན་སྨྱུང་གནས་ཟེར་ཏེ་དོན་དག་མཉམ་པོ་དེ་ཟུག་གི་དེ་ནས་མིང་ཐོགས་ཏེ་ནོག་པ། ཡིན་པ་སང་ན་ད། དོན་དག་མཉམ་པོ་ད་ཅི་ཟེར་ཆོག་སྨྱུང་གནས་ལ་དེ་ནས་དེ་གྲོལ་ཏེ་ནང་དེ་ནས་ཐོ་རེ་ཟུག་པོ་དེ་ནས་ཡང་ཐེག་ཆེན་གསོ་སྦྱོང་གི་སྡོམ་པ་ཧ་ལ་དོན་དག་མཉམ་པོ་ལག་པའི་རི་མོ་མཐོང་ཙམ་ཅིག་ནས་དེ་ནས་ཐེག་ཆེན་གསོ་སྦྱོང་གི་སྡོམ་པ་མདང་ག་ཟུག་བླངས་ཏེ་དེ་ན་ཙོགས་ལ་བླངས་ཏེ་ནང་བསྙེན་གནས་ལ་བཞུགས་མཁན་ཀུན་ད་ཡང་དེ་ནས་ཁོ་གསོལ་ཇ་དེ་ཟུག་འདོན་ཅེས་ཨེ་ནས་ཉིན་གུང་དགོང་ཚིགས་འདོན་ཅེས་ཕྱི་དྲོ་ཁ་ཟས་ཅོ་ནོག་པ། ད་སྨྱུང་གནས་ལ་བཞུགས་མཁན་ཀུན་དེ་ནས་མ་ནས་མདང་ཕི་ཏོག་དེ་ནས་ཅི་ཟེར་ཆོག་ད་ངག་བཅད་པ་ན་བཏང་མཁན་ཅིག་དེ་ནས་ད་ཅི་ཟེར་ཆོག་ཚེས་པ་16་གི་དེ་ནས་ཆོ་ག་ཅིག་ཐོན་ཏེ་དེ་ནས་ཧ་ལ་ཨ་ནི་ངག་གྲོལ་ཏེ་སྟིང་ནས་མ་གཏོགས་དེ་ནས་ད་ཅི་ཟེར་ཆོག་གསོལ་ཇ་དེ་ཟུག་འདོན་མི་ཆོག་ཀྱག། འོ་དེ་ཀུན་དེ་ནས་ད་གཙོ་བོ་ད་ཧ་ལ་ཆོ་ག་བཏང་ལུགས་བཏང་སྟངས་ད་ཁོ་ཉེ་ཞ་མཉམ་པོ་བཞུགས་པ་སང་ད་དེ་ཀ་ན་མཁྱེན་ན་ནོག། ད་ཁག་ཆེ་ཤོས་པོ་ད་བསྙེན་གནས་སྐབས་སུ་དེ་ནས་ད་སྲུང་བྱ་ཡོད་དེ་ནོག་པ། གཙོ་བོ་སྲུང་བྱ་བོ་དེ་ནས་ད་ང་དང་རྩ་བ་བཞི་དང་ཡན་ལག་བཞི་པོ་དེ་ནས་རང་སྲོག་བ་ཐུག་ན་ཡང་དེ་ནས་དེ་དང་འགལ་མ་བཅུག་པར་སྲུང་དགོས་ཤེས་པོ་དེ་ནས་ཞེ་པོ་ཞིག་ཁག་ཅན་ཡིན་ནོག་པ། རྩ་བ་བཞི་པོ་དེ་ནས་ཅི་ནོག་ཟེར་ན་དེ་ནས་སྲོག་བཅད་མི་ཆོག་ཅེས། ཐ་ན་མི་ནས་བཏང་མཁན་གྱི་ཐ་འབུ་སྲིན་ཚུན་ཆད་ལ་ཡང་ད་དེ་ཉི་མ་བོ་དེ་ནས་སྲོག་མི་བཅད་ཅེས། ཨ་ནི་མ་བྱིན་ལེན་མི་བླང་ཅེས། ཐ་ན་ཁབ་ཚུན་ཆད་དང་རྐུ་མི་ཆོག་ཅེས་ས་ལ། འོ་ད་དེ་ཀུན་དེ་ནས་ད་སྲུང་བྱ་གཉིས་པ་བོ་ནོག། དེའི་སྟེང་ནས་དེ་ནས་ང་དང་ཅི་ཞུ་ཆོག་ད་རྫུན་བཏང་མི་ཆོག་ཅེས། རྫུན་ད་མི་ཆོས་བླ་མའི་རྫུན་བཏང་དབང་བོར་དང་ཐ་ན་བེ་རི་མི་ལ་མགོ་སྐོར་བཏང་ཅེས་སི་རྫུན་ཕྲ་མོ་ཙམ་ཡང་ད་བཏང་མི་ཆོག་ཅེས། ཨ་ནི་ཐ་ན་དེ་ནས་དེ་གང་ལ་དེ་གསུམ་མའི་སྟེང་དུ་དེ་ནས་ང་དང་ཅི་ཞུ་ཆོག་ད་རང་གི་བཟའ་ཟླ་ཡིན་ན་ཡང་ཧ་ལ་རང་གི་མནའ་མ་མག་པ་ཡིན་ན་ཡང་ད་དེ་ནས་ལུས་འབྲེལ་བོ་རྩ་བ་ཉིད་ནས་བོར་མི་ཆོག་ཅེས། ཐ་ན་དེ་ནས་མི་གཙང་སྤྱོད་པོ་དེ་ནས་སྤང་དགོས་ཟེར་ཀྱག། འོ་དེ་བཞི་བོ་ལ་དེ་ནས་རྩ་བ་བཞི་ཞུ་ནོག་པ། ད་དེ་བོ་དེ་ནས་མ་ཁག་ཅན། ད་དེ་གང་ལ་དེ་ནས་ཡན་ལག་བཞི་བོ་དེ་ནས་ད་སྐྱོན་ནི་མང་པོ་གཉེར་ཏེ་བས་ཆང་ནི་ཡོངས་སུ་སྤང་བར་བྱ་གསུངས་ཏེ་ཀྱག། ཁོ་རང་དེ་ཆོ་ག་ཁོ་རའི་ནང་ནས་ཨ་ནི་དེ་གང་ལ་དེ་ནས་ཆང་དེ་ནས་པའི་རྩ་ཡི་ཟིལ་པ་ཙམ་ཡང་དེ་ནས་ཆང་འདོན་མི་ཆོག་ཅེས། གལ་སྲིད་ཆང་འདོན་ན་རྩ་བ་བཞི་དང་ཡན་ལག་བཞི་ཀུན་སྲུང་ཐུབ་པ་མ་ནོག་པ། དེ་ནས་ཆང་བསྙེན་གནས་སྨྱུང་གནས་སྐབས་སུ་དེ་ནས་ཆང་སྤང་དགོས་ཤེས་པོ་ཞེ་པོ་ཞིག་ཁག་ཅན་ཡིན་ནོག། སངས་རྒྱས་བཅོམ་ལྡན་འདས་ཡང་ཆང་འཐུང་མཁན་པོ་དེ་ནི་ང་ཡི་སློབ་མ་ཡང་མ་ཡིན། ང་ཁྱེད་སྟོན་པའང་མ་ཡིན་གསུངས་སོ་ཀྱག། ཆང་པོ་དེ་ནི་ད་བསྙེན་གནས་སྨྱུང་གནས་ཙམ་མ་ཡིན་པ་དུས་རྒྱུན་དེ་ནི་ད་ང་དང་ལ་དྭགས་ཟེར་ན་ད་ཉུང་ངུ་སོང་སྟེ་ནོག། ད་རུང་དེ་ནི་སྤང་དགོས་ཤེས་པོ་ཁག་ཅན་ཡིན་ནོག། ད་དེ་ཡི་སྒང་ལ་ཐོས་པ་པོ་དེ་ནི་ཕྱི་དྲོ་ཁ་ཟས་དེ་ད་རེས་ངན་ལ་ཞུས། ཨ་ནི་དེ་སྒང་ལ་དེ་ནི་སྐར་ཚོགས་ཕྲེང་ཚོགས་ཟེར་མཁན་པོ་དེ་ནི་ཁ་ཅིག་ཡོད་ཀྱག་པ། དེ་གྲངས་ཀ་གཅིག་ག་གྲངས་ཏེ་དེ་ནི་གཅིག་གཅིག་ཆོག་ཅེས། སྐར་ཟེར་ན་ང་དང་རྩེས་བཏང་མི་ཆོག་ཅེས། གླུ་བཏང་མི་ཆོག་ཅེས། འོ་དེ་ཚང་མ་ད་དེ་ཡི་རིང་ཡང་ཅོ་ཆོག་པ་མེད་ཀྱག། ཨ་ནི་ཁྲི་སྟན་ཆེད་དུ་མི་བྱ་ཞིང་ཟེར་ནས་ཨ་ནི་ཁྲི་ཆེ་བ་དང་མཐོ་བ་བཞི་ཡོད་ཀྱག་པ། ཡིན་ན་ཡང་གྲངས་ཀ་གཅིག་ཡང་མ་གཏོགས་བཏང་བ་མ་ནོག། ཁྲི་ཆེ་བ་ཟེར་ན་ག་ཏོ་དེ་ནི་ང་དང་ད་རིན་པོ་ཆེའི་རིགས་ཡིན་མཁན་ད་པའི་རིན་ཐང་ཅན་དེ་ཟུག་སྒང་ལ་དེ་ནི་ཧ་ལ་མི་བཞུགས་ཤེས། མཐོ་བ་ཟེར་ན་ཨེ་འདྲ་ཁྲུ་གང་སང་དེ་ནི་མཐོ་བ་སྒང་ལ་མི་བཞུགས་ཤེས། དོན་དག་སྙིང་པོ་ད་འོ་དེ་བོ་དེ་ནི་ད་བསྙེན་གནས་ཀྱི་སྲུང་བྱ་གཙོ་བོ་ཡིན་ནོག། ཅི་ཟེར་ན་རྩ་བ་བཞི། སྲོག་མི་གཅོད་ཅེས། ལོག་གཡེམ་མི་ཚངས་པ་མི་སྤྱོད་ཅེས། རྫུན་མི་བཏང་ཅེས། དེ་སྒང་ལ་དེ་ནི་ཅི་ཟེར་ཆོག་ད་སྲོག་གཅོད་པ་མ་བྱིན་ལེན་པ་མི་ཚངས་པ་སྤྱོད་པ་དེ་ནི་འོ་དེ་རྩ་བ་བཞིའི་སྟེང་དུ་དེ་ནི་ཆང་མི་འཐུང་ཅེས། དེ་ནི་ཕྱི་དྲོ་ཁ་ཟས་མི་བྱ་ཅེས། རྩེས་དང་གླུ་མི་བཏང་ཅེས། ཨ་ནི་ཅིག་ད་རྩེས་དང་གླུ་དང་ཨ་ནི་ཕྲེང་ཚོགས་ན་དེ་ནི་དེ་ཉིན་མོ་བོ་ལ་དེ་ནི་རྣམ་ཅོག་བ་ལི་ཙོགས་སྐད་ཆ་ཙོགས་ད་དེ་ཚང་མ་ཡང་དེ་ནི་སྤང་དགོས་ས་ཀྱག། ག་ཚོགས་ཕྲེང་ཚོགས་ན་ཡོད་དེ་ནོག། འོ་ད་དེ་བོ་དེ་ནི་ཁྲི་སྟན་ཆེད་དུ་ཟེར་ན་ཁྲི་ཆེན་པོ་དང་མཐོན་པོ་སྟན་མཐོན་པོ་དང་ཆེན་པོ། འོ་ད་དེ་བོ་དེ་ནི་ད་བསྙེན་གནས་ཀྱི་སྲུང་བྱ་གཙོ་བོ་བཞི་ནོག། ཡིན་ན་ཡང་དེ་ནི་ཐེག་ཆེན་གསོ་སྦྱོང་གི་སྡོམ་པ་བོ་བླངས་ཏེ་ཡང་སྲུང་བྱ་བོ་བསྙེན་གནས་ཀྱི་སྲུང་བྱ་ནང་ཙོགས་བཞིན་ནོག། ཡིན་ན་ཡང་ཐེག་ཆེན་གསོ་སྦྱོང་གི་སྡོམ་པ་དང་བསྙེན་གནས་ཀྱི་སྡོམ་པ་བོ་ལ་ཨ་ནི་ཁོ་ཁྱད་པར་བཞི་ཀུན་ཡོད་ཀྱག། ཁོ་ལེན་ཚུལ་གྱི་དེ་ནི་ཆོ་ག་མི་འདྲ་བ་ཡིན་ནོག། བསམ་པ་མི་འདྲ་བ་ཡིན་ནོག། འབྲས་བུ་མི་འདྲ་བ་ཡིན་ནོག། ཨ་ནི་ཀུན་སློང་མི་འདྲ་བ་ཡོད་ཀྱག། འོ་དེ་ཀུན་དེ་ནི་མཁྱེན་དགོས་ཤེས་ས་ལ། ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཟེར་ན་ཀུན་སློང་པོ་ངེས་པར་དུ་བྱང་ཆུབ་ཀྱི་སེམས་བཅོས་མ་མ་ཡིན་པ་ཚུན་ཆད་ཟིན་དགོས་ཤེས། བསྙེན་གནས་ཀྱི་སྡོམ་པ་ཞིག་ཡིན་ན་རང་ཉིད་གཅིག་པོ་མངོན་མཐོ་ལྷ་མི་དང་ངེས་འབྱུང་གི་བསམ་པ་ཟེར་ཏེ་ཐར་པ་ཐོབ་ན་ཡང་འགྲིག་ཅེས་འདུག་བསམ་ན་ཡང་བསྙེན་གནས་ཀྱི་སྡོམ་པ་སྐྱེ་ཡི་ཀྱག། ཡིན་པ་ཙང་ན་དེ་ནི་ཁོ་ཨ་ནི་ལེན་ཅེས་སི་གི་དེ་ནང་མི་འདྲ་ནོག། ཐེག་ཆེན་གསོ་སྦྱོང་གི་སྡོམ་པ་བོ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་དཔང་པོ་བཅོས་ཏེ་ལེན་དགོས་འདུག་བ། ཡིན་པ་ཙང་ན་བསྙེན་གནས་ཀྱི་སྡོམ་པ་ཟེར་ས་མཁན་པོ་གཙོ་བོ་སྐྱབས་འགྲོ་དཔང་དུ་ལེན་ཏེ་ལེན་དགོས་ས་ཀྱག། ཨ་ནི་དེ་ནི་ཅི་ཟེར་ཆོག་ད་ཨ་ནི་ཐེག་ཆེན་གསོ་སྦྱོང་གི་དེ་ནི་ཆོ་ག་བོ་དང་བསྙེན་གནས་ཀྱི་ཆོ་ག་བའང་མི་འདྲ་ནོག། བསྙེན་གནས་ཀྱི་ཆོ་ག་པོ་དེ་ནས་འདུལ་བ་ལུང་དང་དེ་ནས་ཅི་ཟེར་ཆོག་ད་ཡ་ལ་མདོ་གཞན་པ་ནས་གསུངས་ཏེ་ཀྱག། དོན་དག་སྙིང་པོ་དེ་ནས་ཐེག་ཆེན་གསོ་སྦྱོང་གི་སྡོམ་པ་བོ་སྔོན་ཆད་ད་བྱང་ཆུབ་སེམས་དཔའ་ཀུན་ནས་མཛད་པ་དེ་བཞིན་དུ་ངའང་བསྐྱང་གི་ཡིན་བསམ་སྟེ་ཀུན་སློང་དེ་ཟུག་གི་ལེན་དགོས་སོ། ཨ་ནི་འབྲས་བུ་བོ་དེ་ནས་བསྙེན་གནས་ཀྱི་སྡོམ་པ་ལ་འབྲས་བུ་གསུམ་ཀ་ཡོང་བ་ནོག། མངོན་མཐོ་ལྷ་མིའི་གོ་འཕང་ཡོང་ཤེས་ཅེས་ཡིན་ནོག། ཐར་པའི་གོ་འཕང་ཡོང་ཤེས་ཅེས་ནོག། ཐམས་ཅད་མཁྱེན་པའི་གོ་འཕང་ཡོང་ཤེས་ཅེས་ནོག། ཐེག་ཆེན་གསོ་སྦྱོང་གི་སྡོམ་པ་བོ་ལ་ཐག་ཆོད་དེ་ཨ་ནི་སངས་རྒྱས་གོ་འཕང་བོ་ཡོང་ནོག། འོ་དེ་འབྲས་བུ་མི་འདྲ་ཡིན་ཀྱང་། ཡིན་པ་སང་ན་དེ་ནས་ངས་ཞུ་ཅེས་པོ་ད་བསྙེན་གནས་སྨྱུང་གནས་ལ་ཞུགས་དགོས་ཤེས་པོ་དེ་ཙམ་ཁག་ཅན་ཡིན་ཀྱང་། དེ་ཕན་ཡོན་ཀུན་ད་ཁོས་ཞུས་ཀྱང་ཚར་ཅེས་མེད་ཀྱག། ཡིན་པ་སང་ན་དེ་ནས་ཅི་ཟེར་ཆོག་ད་བསྙེན་གནས་ཀྱི་ཆོ་ག་ཀུན་ནས་གསུང་སྟངས་ནང་བཞིན་བཅོས་པ་ཡིན་ན། དཔེར་སངས་རྒྱས་བཅོམ་ལྡན་འདས་ཀྱིས་ད་ང་དང་མཛད་ཆེན་བཞི་ཡོད་དེ་ནོག་པ། སངས་རྒྱས་པའི་མཛད་པ་དང་དཔེ་ཆོས་འཁོར་བསྐོར་བའི་མཛད་པ་ལ་སོགས་པ། དེ་ནས་ཆོ་འཕྲུལ་ཟླ་བའི་སྐབས་སུ་དེ་ནས་ཉི་མ་གཅིག་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ན་ཡང་ཨ་ནི་བསྐལ་པ་ཁྲི་བཞི་གི་དེ་ནས་སྡིག་པ་དག་པ་ཡིན་གསུངས། ཨ་ལ་བསྐལ་པ་40000་གི་སྡིག་པ་དག་པ་ཡིན། ཨ་ནི་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སོ། ད་ཉི་མ་གཅིག་དེ་ཟུག་ཞིག་བཞུགས་ཏེ་དེ་ནས་བསྐལ་པ་40000་གི་སྡིག་པ་དག་ཡོད་ན་ད། དེ་ནས་ང་དང་ཉི་མ་གཅིག་དེ་ནས་ཐེག་ཆེན་བསྙེན་གནས་ལ་བཞུགས་ཏེ་སྡོམ་པ་སྲུང་དགོས་མི་ཉན་ཅེས་མ་ནི་མེད་དེ་ནོག་པ། ལྷག་པར་དུ་དེ་ནས་ཅི་ཟེར་ཆོག་ད་ལན་བརྒྱད་ལེན་ན་ཨ་ནི་དཔེ་ཚིག་བསྐལ་པ་ཁྲི་བརྒྱད་ཀྱི་དེ་ནས་སྡིག་པ་དག་པ་ལ་སོགས་པ། ཨ་ནི་ལན་25་ལེན་ན་རྒྱུན་ཞུགས་དང་འདྲ་འདྲ་ཡིན་ཟེར། ཨ་ནི་ད་ལན་50་ལ་ལེན་ན་ཨ་ནི་ཕྱིར་འོང་དང་ཕྱིར་མི་འོང་དང་། ལན་བརྒྱ་རྩ་བརྒྱད་ལེན་ན་ཨ་ནི་དགྲ་བཅོམ་པའི་འབྲས་བུ་དང་དེ་ནས་མཚུངས་པ་ཡིན་ཟེར། དོན་དག་སྙིང་པོ་དེ་ནས་ད་བསྙེན་གནས་ལ་བཞུགས་ཁན་ནི་ཕན་ཡོན་པོ་དེ་ནས་ད་ང་དང་ཚོགས་ཤེས་བརྗོད་མི་ཉན་ཅེས་ཀྱག། དོན་དག་སྙིང་པོ་དེ་ནས་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ལ་དེ་ནས་ཨ་ལ་ང་དང་དེ་ནས་མཆོད་པ་ཕུལ་ལས་སང་ཉི་མ་གཅིག་ག་དེ་ནས་ཐེག་ཆེན་གསོ་སྦྱོང་སྡོམ་པ་བླངས་ནས་དེ་ཕན་ཡོན་ཆེ་བ་ལ་སོགས་པ། དོན་དག་སྙིང་པོ་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཏེ་ཨ་ནི་བསྙེན་གནས་ལ་སྨྱུང་གནས་ལ་དག་ས་བཞུགས་སང་བཞུགས་ས་ནོག། ཨ་ནི་མ་འོངས་པ་ནང་དེ་ནས་དཔེ་ཐེག་ཆེན་གསོ་སྦྱོང་གི་སྡོམ་པ་ཀུན་ཨ་ལ་སྡོམ་པ་ཀུན་བླངས་ཏེ་དེ་ནས་བསླབ་བྱ་བོ་གཙོ་བོ་བླངས་ཏེ་ཨ་ནི་བསྙེན་གནས་སྨྱུང་གནས་ཚུལ་བཞིན་དུ་བཅོས་ན་ཨ་ནི་ང་དང་མི་ལུས་རིན་པོ་ཆེ་ཐོབ་ཁན་བོ་གོ་ཆོད་དེ་བདེན་པ་རང་དེ་ནས་ངས་ཕན་ཐོགས་ཡོང་ཅེས་ནོག་བསམ་སྟེ་དེ་ཟུག་ཞིག་ཞུ་སྙིང་འདོད་སོང་། ཨ་ནི་ཚང་མ་ལ་ཐུགས་རྗེ་ཆེ་ཞུ་ཅེས། ཐུགས་རྗེ་ཆེ་དགེ་བཤེས་བློ་བཟང་དབང་ཕྱུག་ལགས། དེ་ནས་ཉེ་རང་དེ་ནས་ཉི་མ་གཅིག་དེ་ནས་དུས་ཚོད་བཟང་པོ་དེ་ནས་ལ་དྭགས་སྒྲོན་མེ་གཟིགས་ཁན་ནས་དེ་ནས་མི་མང་ལྷན་རྒྱས་པ་ཚང་མ་སལ་ཅེས་པ་ཐུགས་རྗེ་ཆེ་ཞུ་ཅེས། དེ་ནས་ངའི་རེ་བ་ཡོད།